འདི་རླུང་འཕྲིན་ཁང་སྒང་ཏོག་ཨིན། གནས་ཚུལ་ལྷ་མོ་ཚེ་རིང་ཛ་ལེ་སེམ་པ་ན། སྲིད་སྐྱོང་སྐུ་ཞབས་ལཀྵ་མན་པྲ་སཱད་ཨ་ཅཱརྱ་གིས་ད་རིས་དྲོ་པ་ཆུ་ཚོད་ 7 དུང་དེ་སྐར་མ་ 30 ནང་ཝཱ་ར་ཎ་སི་ནང་འོས་ཤོག་བླུག་གོ་གནང་བོ་སྦེ། འོས་ཤོག་འདི་གིས་རང་དབང་འཐབ་རྩོད་ནང་ལེམ་ཐུགས་འགན་དང་མི་མང་བརྩེ་བ་ལུ་བརྟེན་ཞིནམ་ཨིན། སྲིད་སྐྱོང་གིས་རང་གི་བསམ་འཆར་ཚུ་བཞག་གོ་གནང་ཞིནམ་གསུངམ་གནང་བོ་སྦེ། འོས་ཤོག་འདི་བརྩེ་བ་གཅིག་པོ་མེན་ཐམས་ཅད་ཀྱི་འོས་འགན་ཡང་ཨིན། ང་བཅས་ཐམས་ཅད་ཀྱིས་རང་གི་འོས་ཤོག་བརྩེ་བ་གི་ལག་ལེན་གནང་སྟེ་སྒྲིང་སྒྲིང་དང་ནུས་པ་ཡོད་པའི་རང་དབང་བཟོ་དགོ་ཤེས་ཨིན། ལས་རིམ་འདི་ནང་ཁོང་གིས་མི་མང་ཚུ་ཐམས་ཅད་ལུ་རང་གི་འོས་ཤོག་བརྩེ་བ་ཚུ་ལག་ལེན་གནང་སྟེ་རང་དབང་ལུ་སྒྲིང་སྒྲིང་བཟོ་བའི་ཞུ་བ་ཡང་ཕུལ་བ་གནང་བཞག་ཡི། འོས་ཤོག་བླུག་སའི་ཨིན་ན་སྲིད་སྐྱོང་སྐུ་ཞབས་ཨ་ཅཱརྱ་གིས་ཐུགས་འགན་གྱི་དོན་ཚན་གྱིས་གཞན་འོས་ཤོག་བླུག་མཁན་ཚུ་ལུ་ཡང་ཐུགས་ཤུགས་བྱིན་པ་གནང་བོ་སྦེ། མངའ་སྡེ་ནང་མངའ་སྡེ་གྲོས་ཚོགས་ཁང་འོས་ཤོག་གི་གྱངས་ཁ་འདི་ཐོ་རས་ཐོན་ཤེས་ཨིན། དེའི་དོན་ལས་ཐམས་ཅད་གྲ་སྒྲིག་ཚུ་ཕྱག་མི་འོང་བཞག་ཡི། འོས་ཤོག་འདི་དྲོ་པའི་ཆུ་ཚོད་ 6 ལས་འགོ་བཙུགས་ཤེས་ཨིན། དེ་ནང་རྫོང་ཁག་དྲུག་གི་དྲུག་ཐམ་པ་འོས་ཤོག་ཨིན་ན་ཐོན་ཤེས་ཨིན། ཁ་སྣོན་འོས་ཤོག་ལས་འཛིན་ལྕམ་པདྨ་ལྷ་ལྡན་བླ་མ་གིས་རླུང་འཕྲིན་ཁང་གནས་ཚུལ་ལུ་གསུངས་པ་ཐོན་ཞིནམ་དྲུག་ཐམ་པ་ཀའུན་ཊིང་སེན་ཊར་གྱི་ 37 ཐམ་པ་ཀའུན་ཊིང་ཧོལ་ནང་ 239 ཐམ་པ་ཀའུན་ཊིང་ཊེ་བཱལ་ནང་འོས་ཤོག་གྱངས་ཁ་འདི་ཐོན་ཤེས་ཨིན། དེ་དང་མཉམ་པོ་པོསི་ཊལ་བེ་ལོཊ་གྱངས་ཁ་གི་ 73 ཐམ་པ་ཀའུན་ཊིང་ཊེ་བཱལ་ཐོན་ཤེས་ཨིན། མངའ་སྡེ་སྤང་ཁ་ལས་འོང་ཡོད་པའི་ 19 ཐམ་པ་ཀའུན་ཊིང་ཨོབ་ཛར་ཝར་ཚུ་གིས་གཡོག་འདི་གི་ལྟ་རྟོག་ཚུ་གནང་ཤེས་ཨིན། ལས་འཛིན་འདི་གིས་འདི་ཚུ་གིས་ཀའུན་ཊིང་ལས་འཛིན་ཚུ་གིས་རེན་ཌོམ་ཡི་ཟེ་ཤཱན་བྱ་བའི་ཐབས་ཤེས་ཀྱི་དོན་ལས་མངའ་སྡེ་གི་དྲུག་ཐམ་པ་རྫོང་ཁག་ལས་ཁུངས་གཙོ་བོ་ཚུ་ནང་ཚུ་གི་གཟིགས་སྐོར་ཡང་གནང་ཤེས་ཨིན། CrPC གི་སེག་ཤཱན་ 144 གི་ནང་ཚུད་ཡོད་པའི་རྩ་ཁྲིམས་ཚུ་ལུ་མངའ་སྡེ་གི་རྫོང་ཁག་དྲུག་གི་དེ་དང་འབྲེལ་བའི་རྫོང་དཔོན་ཚུ་གིས་ཐམས་ཅད་འོས་ཤོག་གྱངས་ཁ་རྐྱབ་པའི་ཡུལ་ཚུ་ནང་ལག་ལེན་གནང་བཞག་ཡི། འཇམ་དྲག་དང་ཞི་བདེ་གི་ཐོག་ལས་འོས་ཤོག་གྱངས་ཁ་རྐྱབ་པའི་ཐབས་ཤེས་ཚུ་ཐམས་ཅད་སྒྲིག་བཞག་ཡི། དེ་དང་མཉམ་པོ་ 14 ཐམ་པ་བུམོ་འཐུས་མི་ཚུ་མཉམ་པོ་ 146 ཐམ་པ་འཐུས་མི་ཚུ་གི་ཚོགས་སྡེ་འདི་ཐོ་རས་ཐོན་ཚུགས་ཤེས་ཨིན། SKM། SDF། CAB། BJP། ཀོང་རེསི་དང་སི་ཀིམ་རི་པབ་ལིག་པར་ཊི་ཚུ་འོས་ཤོག་འདི་གི་ཚོགས་པ་ཚུ་ཨིན། རང་ཐད་རང་ཐད་སྲིད་བྱུས་ཚོགས་པའི་ 136 ཐམ་པ་འཐུས་མི་དང་བརྒྱད་ཐམ་པ་ཨིན་ཌི་པེན་ཌེནཊ་ཀེན་ཌི་ཌེཊ་མཉམ་པོ་བསྡོམས་ཏེ་ 846 ཐམ་པ་འཐུས་མི་ཚུ་འོས་ཤོག་འདི་ནང་ལངས་བཞག་ཡི། SKM དང་ SDF གིས་ 32 ཐམ་པ་ཐམས་ཅད་ཁྲི་ཚུ་ནང་། BJP གིས་ 31 ཁྲི་ནང་། CAB གིས་ 30། ཀོང་རེསི་གིས་ 12 དང་ SRP གིས་ཁྲི་ 1 ནང་རང་གི་འཐུས་མི་ཚུ་ལུ་ལངས་བཞག་ཡི། ད་རིས་ཀའུན་ཊིང་ཨོབ་ཛར་ཝར་ཚུ་དང་རྫོང་དཔོན་དང་རྫོང་ཁག་འོས་ཤོག་ལས་འཛིན་སྐུ་ཞབས་ཏུ་ཤར་ཇི་ནི་ཁ་རེ་གིས་སྒང་ཏོག་རྫོང་ཁག་གི་ནང་ཚུད་འོས་ཤོག་ 2024 གི་དོན་ལས་ SCERT བུར་ཏོག་གི་གྲོས་ཚོགས་ཁང་ནང་མའི་ཀོ་རོ་ཨོབ་ཛར་ཝར་ཚུ་ལུ་འོས་ཤོག་གྱངས་ཁ་ཉིན་གྱི་གཡོག་གི་དོན་ལས་གསལ་བསྒྲགས་གནང་བོ་སྦེ། འོས་ཤོག་ཨོབ་ཛར་ཝར་སྐུ་ཞབས་ཨུ་མ་ཀཱནྟ་ཨུམ་རའོ་གིས་མའི་ཀོ་རོ་ཨོབ་ཛར་ཝར་ཚུ་ལུ་ཟུང་འབྲེལ་གནང་ཞིནམ་ཐེངས་དང་པའི་འོས་ཤོག་གྱངས་ཁ་ལུ་རེ་སྐོར་གྱིམ་འདི་གཟིགས་དགོ་ཟེར་གསུངས་པ་གནང་བཞག་ཡི། ཁོང་གིས་རྒྱ་གར་འོས་ཤོག་སྒྲིག་གཞི་གི་ཊའིམ་ལའིན་ཚུ་ཡང་གསལ་བསྒྲགས་གནང་བཞག་ཡི། རྫོང་དཔོན་སྐུ་ཞབས་ནི་ཁ་རེ་གིས་འོས་ཤོག་གྱངས་ཁ་རྐྱབ་པའི་ཉིན་གྱི་མཛད་རིམ་གྱི་དོན་ལས་གསལ་བསྒྲགས་གནང་བོ་དང་མཉམ་པོ་མའི་ཀོ་རོ་ཨོབ་ཛར་ཝར་ཚུ་གིས་ཀའུན་ཊིང་ཨོབ་ཛར་ཝར་གྱི་སྐུ་ཚབ་གནང་ཤེས་ཨིན་ཟེར་ཡང་གསུངས་པ་གནང་བཞག་ཡི། དེ་དང་མཉམ་པོ་ཁོང་གིས་ཀའུན་ཊིང་ཨོབ་ཛར་ཝར་དང་རི་ཛརབ་མའི་ཀོ་རོ་ཨོབ་ཛར་ཝར་ཚུ་གི་དོན་ལས་གལ་ཆེན་བཀའ་ཡང་ཕུལ་མོ་གནང་བཞག་ཡི། ཁོང་གིས་ཚོགས་པ་དང་ཁོང་ཚུ་གི་གཡོག་འགན་ལུ་གསལ་བསྒྲགས་གནང་ཞིནམ་གྱངས་ཁ་རྐྱབ་པའི་མཛད་རིམ་ཁྱབ་བསྒྲགས་ཀྱི་དོན་ལས་གསལ་བསྒྲགས་གནང་བོ་སྦེ། དེ་སྔོན་ལས་ཀའུན་ཊིང་ཨོབ་ཛར་ཝར་ཚུ་གིས་བུར་ཏོག་ནང་ཡོད་པའི་ SCERT དང་ DIET ཀོ་ལེཇ་བུར་ཏོག་གི་འོས་ཤོག་གྱངས་ཁ་རྐྱབ་སའི་ཚོགས་ཁང་གི་ཡང་གཟིགས་སྐོར་གནང་བོ་སྦེ། རྫོང་དཔོན་གྱིས་ཀའུན་ཊིང་ཨོབ་ཛར་ཝར་ཚུ་ལུ་ཀའུན་ཊིང་ཚོགས་ཁང་གི་ས་གནས་ཀྱི་དོན་ལས་གསལ་བསྒྲགས་གནང་བོ་སྦེ། རླུང་འཕྲིན་ཁང་སྒང་ཏོག་གི་གནས་ཚུལ་ཡིག་གི་ཐོག་ར་གལ་ཆེ་འོས་ཤོག་གི་གནས་ཚུལ་ཚུ་ཁྱབ་བསྒྲགས་འབད་ཤེས་ཨིན། ཁྱབ་བསྒྲགས་འདི་ཆུ་སྐད་ལྷོ་སྐད་དང་མོན་སྐད་ནང་དྲོ་པའི་ཆུ་ཚོད་ 8 དུང་དེ་སྐར་མ་ 35། ཆུ་ཚོད་ 10 དུང་དེ་སྐར་མ་ 10། ཆུ་ཚོད་ 12 དུང་དེ་སྐར་མ་ 10 དང་ཆུ་ཚོད་ 2 དུང་དེ་སྐར་མ་ 50 ནང་སྐར་མ་ 55 གི་གནས་ཚུལ་ཁྱབ་བསྒྲགས་འབད་ཤེས་ཨིན། དེ་ར་འབད་ཞིནམ་ཐོ་རས་ཕྱི་མཚམས་ཀྱི་ཆུ་ཚོད་ 6 དུང་དེ་སྐར་མ་ 40 གི་གནས་ཚུལ་འདི་སྐར་མ་ 10 གི་ཐོན་ཤེས་ཨིན། བཀའ་ཤག་ལྷན་ཚོགས་དང་འབྲས་ལྗོངས་གྲོས་ཚོགས་ཁང་ས་གནས་ཀྱི་འོས་ཤོག་གྱངས་ཁ་རྐྱབ་པའི་ཐབས་ཤེས་འདི་ཇུན་གྱི་ཚེས་ 2 དང་ 4 2024 གི་ཉིན་ཚེ་ DIET བུར་ཏོག་ནང་ཐོན་ཤེས་ཨིན། འོས་ཤོག་གྱངས་ཁ་རྐྱབ་པའི་ཐབས་ཤེས་ལུ་འཇམ་དྲག་འབད་བའི་དོན་ལས་སི་ཀིམ་པུ་ལིསི་ཨེཀཊ་ 2008 ཀྱི་དོན་རྐྱེན་ཊེ་ཕིག་གི་ཐབས་ཤེས་ཚུ་འབད་བཞག་ཡི། ཐོ་རས་དྲོ་པའི་ཆུ་ཚོད་ 12 ལས་ཕྱི་རུ་གི་ཆུ་ཚོད་ 8 ཚང་སྟེ་གཞུང་ལམ་ཡང་ན་ NH10 ནང་སིང་ཏམ་ལས་རོང་ཕུ་རོང་ཕུ་ལས་སྒང་ཏོག་ནང་འཁོར་ལོ་སྦོམ་པོ་ཚུ་གི་སྐྱེལ་ལས་ལུ་དགག་ཆ་རྐྱབ་བཞག་ཡི། དེ་ར་འབད་ཞིནམ་ཇུན་གྱི་ཚེས་ 2 2024 ཡང་ན་ཐོ་རས་ཧོ་ཊེལ་ཀྲའུན་ཨིན་མན་བིར་ཀོ་ལོ་ནི་ལས་ལུ་ཡིང་ཕ་ཊག་པེ་ཊོལ་པམཔ་ཚང་སྟེ་དྲོ་པའི་ཆུ་ཚོད་ 12 ལས་ཕྱི་རུ་ཆུ་ཚོད་ 8 ཚང་སྟེ་ཝན་ཝེ་ཊེ་ཕིག་གི་རྩ་ཁྲིམས་ཚུ་ཡང་ལག་ལེན་གནང་བཞག་ཡི། རླུང་འཕྲིན་ཁང་སྒང་ཏོག་ལས་གནས་ཚུལ་ནང་ཚར་བ་ཨིན།